ကဲ နၢ်န့ၣ် အားပေးတယ်နော် ရ ပကိးလၢဖျိကီးပသံၣ်လၢနၢ်န့ၣ် ကဲမွဲယိ စံးမးကျါ ယမိၢ်ပၠါမးအဂ့ၤကမ့ၢ်မ့ၢ် စံးမးကျါ ဖဲဒိၣ်မးယၤလီၤမနၤ ယလီၤသံၣ်ယၤ ကယဲၢ်ဒၣ်ယသံၣ်ယၤဖျိ subscribe လၢပၠါလၢသံၣ်ယၤနၢ်ဘၣ်ကဒီးနီၤ ယလီၤအံၤနသံၣ်မနုၤယၤ ယလီၤအံၤနသံၣ်မနုၤစၢ်နီၤ ပၠါပနီၣ်နီၤ ပကဘၣ်အားပေး ပနီၣ်ယၤ ပကလီၤပနီၣ် ပၠါပနီၣ်နီၤ ပကဘၣ်အားပေးနီၤ အားပေးနီၤ လၢဖျိကီးဝဲ ပချၢဘၣ်အံၤ ပချၢမွဲအားပေး အားပေးပနီၣ်လီၤယၤ အနီၣ်ဘိ အားပေးတယ်နော် လၢဖျိကီး ဖံးဂဲဖံးဘၣ် ပၠါအနီၣ်ပကဘၣ်အားပေး စၢအယီနီၣ်ပကဘၣ်အားပေး ပနီၣ်စၢ်ဘိ ပၠါအနီၣ်ပကဘၣ်ဖံးဂဲဖံးဘၣ် စၢအယီနီၣ် မၤစၢအဂံၢ်အကၠီနီၣ် ပကဘၣ်ဖံးဂဲဖံးဘၣ် ပနီၣ်ဝဲန့ၣ် ဖံးဂဲဖံးဘၣ်န့ၣ် ဖးအ့ကဲးပံဖံး ဂးအဲငါသံဂဲ ဖံးဂဲ ဖးအ့ကဲးပံဖံး ဖံးဂဲဖံး ဘးကဲးကိးဘၣ် ဖံးဂဲဖံးဘၣ် ပနီၣ်န့ၣ် Subscribe.